ኦሪት ዘኍልቍ ምዕራፍ 18። ወነበቦ እግዚአብሔር ለአሮን ወይቤሎ፦ አንተ ወደቂቅከ ወቤተ አቡከ ምስሌከ ትነሥኡ ኃጣይአ ክህነትክሙ። ወአኀዊከኒ ደቂቀ ሌዊ ሕዝበ አቡከ አስተጋብእ ኀቤከ ወይትወሰኩ ለከ ወይትለአኩከ። ወአንተ ወደቂቅከ ምስሌከ ላዕለ ደብተራ ዘመርጡል ወዕቀቡ ሕገከ ወሕጋ ለደብተራ። ወባሕቱ ኀበ ንዋይ ዘቅድሳት ወኀበ ምሥዋዕ ኢይባኡ ወኢይሙቱ እሙንቱሂ ወአንትሙሂ። ወይትወሰኩ ኀቤከ ወይዕቀቡ ሕጋ ለደብተራ ዘመርጡል በኵሉ ግብራ። ወዘእምነ ባዕድ ዘመድ ኢይባእ ኀቤከ። ወተዐቅቡ ሕገ መቅደስ ወሕገ ምሥዋዕ ኢይምጻእ እንከ መንሱት ላዕለ ደቂቀ እስራኤል። ወአነ ነሣእክዎሙ ለአኀዊከ ሌዋውያን እማእከሎሙ ለደቂቀ እስራኤል ሀብተ ተውህቡ ለእግዚአብሔር ከመ ይግበሩ ግብራ ለደብተራ መርጡል። ወአንተ ወደቂቅከ ምስሌከ ዕቀቡ ክህነተክሙ በከመ ኵሉ ሕጉ ለምሥዋዕ ወዘውስጥ እምነ መንጦላዕት። ወግበሩ ግብረ ሀብታ ለክህነትክሙ። ወዘእምባዕድ ዘመድ ዘቦአ ለይሙት። ወይቤሎ እግዚአብሔር ለአሮን፦ ናሁ አነሂ ወሀብኩክሙ ትዕቀቡ ዘያቀድሙ አብኦ ሊተ እምኵሉ ዘይቄድሱ እምደቂቀ እስራኤል። ለከ ወሀብኩከ እስከ ትረስእ ወእምድኅሬከ ለደቂቅከ ሕግ ዘለዓለም። ወዝንቱ ይኩንክሙ ለክሙ እምዘይትቄደስ ለቅዱሳን ወእምዘ ምሥዋዕ እምኵሉ ቍርባኖሙ ወእምኵሉ መሥዋዕቶሙ ወእምኵሉ ዘንስሐሆሙ ወእምኵሉ ዘኃጣይኢሆሙ። ኵሉ ዘያመጽኡ ሊተ እምኵሉ ዘቅዱሳን ለከ ወለደቂቅከ ውእቱ በቅዱሰ ቅዱሳን ብልዕዎ። ወኵሉ ተባዕት ለይብልዖ እስመ ቅዱስ ውእቱ ለከ። ወዝንቱ ይኩንክሙ ለክሙ እምቀዳሜ ሀብቶሙ ወእምኵሉ ዘያበውኡ ደቂቀ እስራኤል። ለከ ወሀብኩከ ወለደቂቅከ ወለአዋልዲከሂ ምስሌከ ሕግ ዘለዓለም። ኵሉ ዘንጹሕ በውስተ ቤትከ ለይብልዖ። ኵሎ ቀዳምያተ ቅብዕ ወኵሎ ቀዳምያተ ወይን ወዘሥርናይ ወኵሎ ዘያበውኡ ለእግዚአብሔር ለከ ወሀብኩከ። ወኵሎ ቀዳሜ እክል ዘበኵሉ ምድሮሙ ወኵሎ ዘያመጽኡ ለእግዚአብሔር ለከ ወሀብኩከ። ኵሉ ዘንጹሕ በውስተ ቤትከ ይብልዖ። ኵሉ ዘየሐርሙ በውስተ ደቂቀ እስራኤል ለከ ውእቱ። ወኵሉ ዘይፈትሕ ማሕፀነ እምኵሉ ዘሥጋ ወኵሉ ዘያመጽኡ ለእግዚአብሔር እምሰብእ እስከ እንስሳ ለከ ውእቱ። ባሕቱ በኵረ ሰብእ በቤዛ ይትቤዘው ወበኵረ እንስሳሂ ዘርኩስ ታቤዙ። ወቤዛሁ ለዘአሐዱ ወርኅ 5 ሰቅል በሰቅል ዘቅዱስ 20 አቦሊ ውእቱ ዘእንበለ በኵረ አልህምት ወበኵረ አባግዕ ወበኵረ አጣሊ ዘኢታቤዙ እስመ ቅዱስ ውእቱ። ወትክዑ ደሞሙ ኀበ ምሥዋዕ ወስብሖሙ ትገብር መሥዋዕተ ለእግዚአብሔር ለመዓዛ ሠናይ። ወሥጋሁ ይኩንከ ለከ በከመ ተላ ዘያበውኡ ወበከመ መዝራዕት ዘየማን ይኩንከ ለከ። ኵሎ መባአ ዘቅዱስ ወኵሎ ዘይፈልጡ ደቂቀ እስራኤል ለእግዚአብሔር ወሀብኩከ። ለከ ወለደቂቅከ ወለአዋልዲከ ምስሌከ ሕግ ዘለዓለም ወሥርዓት ለዝሉፉ እንተ ለዓለም ይእቲ ቅድመ እግዚአብሔር ለከ ወለዘርእከ እምድኅሬከ። ወይቤሎ እግዚአብሔር ለአሮን፦ እምድሮሙ ኢትርስ ወአልብከ ክፍል ምስሌሆሙ፣ እስመ አነ ውእቱ ክፍልከ ወርስትከ በማእከሎሙ ለደቂቀ እስራኤል። ለደቂቀ ሌዊኒ ናሁ ወሀብክዎሙ ዐሥራተ ዘደቂቀ እስራኤል ክፍሎሙ ህየንተ ግብሮሙ። ኵሎ ዘይገብሩ እሙንቱ ግብረ ደብተራ ዘመርጡል። ወኢይበውኡ እንከ ደቂቀ እስራኤል ውስተ ደብተራ ዘመርጡል ከመ ኢይኩኖሙ አበሳ ዘለሞት ወይግበርዎ ለዝንቱ ግብረ ደብተራ ዘመርጡል ሌዋውያን ወእሙንቱ ይረክቡ ኃጣይኢሆሙ ሕግ ዘለዓለም በመዋዕሊሆሙ ወኢይወርሱ ርስተ በማእከሎሙ ለደቂቀ እስራኤል። እስመ ዐሥራቲሆሙ ለደቂቀ እስራኤል ኵሎ መባአ ዘይፈልጡ ለእግዚአብሔር ወሀብክዎሙ ለሌዋውያን ክፍሎሙ። ወበበይነ ዝንቱ እቤሎሙ ኢትወርሱ ርስተ በማእከሎሙ ለደቂቀ እስራኤል። ወነበቦ እግዚአብሔር ለሙሴ ወይቤሎ ንግሮሙ ለሌዋውያን ወበሎሙ ለእመ ነሣእክሙ እምደቂቀ እስራኤል ዐሥራተ ዘወሀብኩክሙ እምኀቤክሙ ክፍለክሙ ትፈልጡ አንትሙሂ እምኔሁ መባአ ለእግዚአብሔር ዐሥራቶ ለዐሥራት ወይትኌለቍ ለክሙ መባእክሙ ከመ ሥርናይ ዘእምውስተ ዐውደ እክል ወከመ መባእ ዘእምውስተ ምክያደ ወይን። ወከማሁ ፍልጡ አንትሙሂ እምኵሉ መባአ ለእግዚአብሔር እምኵሉ ዐሥራቲክሙ ዘትነሥኡ እምደቂቀ እስራኤል ወትሁቡ እምኔሁ ለአሮን ካህን መባአ ለእግዚአብሔር። ወአብኡ ለእግዚአብሔር ኵሎ ዘይቀድሙ አብኦ እምኔሁ ዘይትቄደስ። ወበሎሙ ሶበ ትፈልጡ እምነ ቀዳምያት ወይትኌለቍ ለክሙ ከመ እክል ዘእምውስተ ዐውዱ ወከመ ወይን ዘእምውስተ ምክያዱ ወትበልዕዎ በኵሉ መካን አንትሙ ወአብያቲክሙ እስመ ዝንቱ ዐስብክሙ ለክሙ ውእቱ ህየንተ ግብርክሙ ዘደብተራ መርጡል። ወኢይከውነክሙ በእንቲአሁ ኃጢአተ እስመ ታወፅኡ እምኔሁ ቀዳምያቲሁ ወኢታርኵሱ ቅድሳቲሆሙ ለደቂቀ እስራኤል ከመ ኢትሙቱ።